ວັນນີ້ພານ້ອງປຸນປຸນ ເປົາເປົາ ປັນປັນ ມາກິນໄອຕິມ. ໄອຕິມຮ້ານໄຫນ? ເປັນຕາແຊບແທ້. ໂອ້ ເຫັນແລ້ວນ້ຳລາຍແຕກ. ອ້າວ ໂອ້ ຄົນເຍອະ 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 ຄົນເຍອະ. ກົດ ໄດ້ຫຼາຍ ຕໍ່ຄິວຄ່ະ ຕໍ່ຄິວ. ຄົນເຍອະມາກ. ປຸນປຸນ ເປົາເປົາ ເປົາເປົາ. ໂອ້ໂຫ ປຸນປຸນກິນອະໄລ ປຸນປຸນ? ວ່າດີ. ຕໍ່ແຖວ ຕໍ່ແຖວຍາວເລີຍພີ່ນ້ອງເອີຍ. ແມງກະພຸນຫົວກະສຸນ ຕໍ່ແຖວ ຕໍ່ແຖວ ຂາຍດີ. ຸ້ມອະໄລກັນ? ເຂົ້າໜຽວຄ່ະ ສັ່ງຍາຍພັດແລ້ວຄ່ະ. ກໍຈະເປັນຂອງນ້ອງປັນປັນນະຄະ ນາງຈະກິນແລ້ວນາງກໍຈະໄປໂຮງຮຽນ. ມາແລ້ວຄ່ະຄົນສວຍ ຈັດເລີຍຄ່ະ. ຊິມກ່ອນນະຄະ ໝູປີ້ງ ໝູປີ້ງປ້າໄລ ຂ້າງໂຮງຮຽນປິຍະ ໄມ້ລະ 7 ບາດ ພີ່ນ້ອງ ຊ່ຳໆເລີຍ. ແຊບ. ເຂົ້າໜຽວຮ້ານຍາຍພັດ ໂລລະ 30 ບາດ ນິ້ມໆ. ມີຊຸບໜໍ່ໄມ້ດ້ວຍ. ໄປອອກກຳລັງກາຍມາວັນນີ້ ໄປເດີນລິມໂຂງ ຝົນຕົກ ກໍເລີຍໄດ້ກັບມາກ່ອນ. ກິນຂ້າວ. ນຸ້ມ ແຊບ ແຊບ. ປາເພາະໃຫຍ່ພີ່ນ້ອງ ໂລລະ 100 ປາທິໂທ ປາມັນຂຶ້ນ ໂລລະ 100 ນີ້ປາ ອັນນີ້ປາລ້ຽງບໍ? ບໍ່ແລ້ວ ທຳມະຊາດ ບໍ່ ປານ້ຳໂຂງທຳມະຊາດບໍ? ເຈົ້າໄປລາບໄປຈຸ່ມໄປລວກຮ້ານອາຫານ ມີແຕ່ຕົວນີ້ແຫຼະ. ເອີ ວ່າງຫັ້ນບໍ່ມີໃດອຶດ ມັນຝົນມື້ວານມື້ຊືນນ່ະ ມາ ຝົນຕົກ ແມ່ປານີ້ກ່ອນ ປາເພາະ ປາເພາະ ເບິ່ງທາງ ອ້າວ ພີ່ນ້ອງເອີຍ ເບິ່ງຊອຍແດ່ ໂຕໃຫຍ່ຂະໜາດ ນີ້ ໄປແກງໄປຕົ້ມໄປລາບໄດ້ໝົດ ໂຄດໃຫຍ່ຫວ່າເນາະ ປາທິໂທ ປາຕອງອັນນີ້ ປາຕອງລາວກໍມີໄດ໋ພີ່ນ້ອງເອີຍ ຜູ້ ອັນໂຕຈັກໂລນີ້ໃຫຍ່ໆນີ້ ໂຕເລີ ນີ້ ປະມານ 5 ໂລກໍມີ ເອີ 5 ໂລ 6 ໂລພຸ້ນເດີເຈ້ ປາໃຫຍ່ ໂຕລະ 6 ໂລນີ້ ປາຕອງພຸ້ນນະ ລາວກຳລັງດຶງອອກມາພຸ້ນ ນີ້ປາຕອງໃຫຍ່ ປາ ໄດ້ຫຼາຍ ພຸ້ນນະ ຂາຍຢູ່ຕະຫຼາດສົດນະຄອນພະນົມນະຄະ ເຈ້ ເອົາບໍ່ປານີ້ ປາໂຕວ່າໃຫຍ່ ນີ້ ນີ້ ອັນເຈ້ແວວເພິ່ນມາຊື້ປາພີ່ນ້ອງ ເພິ່ນຊິກັບພັດທະຍາແລ້ວ ເພິ່ນມາຊື້ປາໄປໃຫ້ເຈ້ເພິ່ນ ປາ ປາເພາະໂຕບັກໃຫຍ່ພຸ້ນນະ ໂອ້ ສ່ຳຮອດຄົນເນາະ ອໍ ທີ່ເຂົາຈັກກິໂລຫະແມ່? 11 ໂລ 3 ແຕ່ເຮົາຫັ້ນຄິດໃຫ້ 11 ໂລ 11 ໂລ 3 ຂີດບໍ? 3 ຂີດ ມັນກະແຖມ ໂພດໂທ ເອົາເຮັດແນວໃດ? ຕັດເຄິ່ງ ຕັດເຄິ່ງໃສ່ກ່ອງບໍ? ມາ ເອົາປາພີ່ນ້ອງ ປາຄັງບໍ່ນີ້? ຊື້ປາເພາະ ປາເພາະຢູ່ຕະຫຼາດສົດນະຄອນພະນົມ ໂລລະ 100 ບາດພີ່ນ້ອງ ຊ່ຳໃຫຍ່ຊ່ຳໂຕນີ້ນະ ມັນບໍ່ໃຫຍ່ປານນັ້ນ ມັນສ່ຳນີ້ແຫຼະ ເອີ ປະມານ 10 ໂລບໍ? ເອີ ປະມານ 3 ໂລກວ່າ ຊິເອົາໃຫ້ເບິ່ງກ່ອນເນາະ ຖ່າຍເບິ່ງກ່ອນ ແມ່ນໆ ຖ່າຍໃຫ້ເພິ່ນ ໃຈເພິ່ນກໍຢາກໄດ້ປາຄັງ ຢາກໄດ້ປາຄັງແລ້ວເດ້ບັດນີ້ ເອົາທັງປາຄັງ ປາເຄິ່ງ ປາ ນານໆມາທີບໍ? ເອົາແຕ່ປາບໍປ້າແວວ? ນານມາທີ ປານາງບໍ? ເບິ່ງປາກ່ອນ ງານຫຍັງ? ປາຄັງໂລ 200 ເອົາໄປພັດທະຍາຈ້າ ຈ້າ ເອົາເບິ່ງດູ ອັນນີ້ປາຫຍັງເກາະ? ເນື້ອອ່ອນ ປາເນື້ອອ່ອນ ປາເນື້ອອ່ອນໂລເທົ່າໃດແມ່? ອັນນີ້ໂລ 300 ໂລ 300 ອ້າ ພໍດີເປັນຕາທອດ ພໍດີທອດ ຮ້ານອາຫານເຂົາທອດ ເອີ ອັນນີ້ກໍບ່າຍໆກໍເຮັດໄປແຫຼະ ປານີ້ ປາເພາະນີ້ ປາເນື້ອອ່ອນໂລລະ 300 ພີ່ນ້ອງ 7 ໂລ ອ້າ ພໍດີທອດເລີຍເດ້ນີ້ ສະອອນເດ້ ອັນນີ້ປາຄັງ ອັນນີ້ປາຄັງ ປາຄັງກໍມີ ສວຍ ໂອ້ ມາເດີພີ່ນ້ອງ ຜູ້ໃດຢາກໄດ້ປາ ເອົາໄປຕົ້ມຍຳ ໄປເຮັດປາຈຸ່ມ ໄປກ້ອຍກະແຊບເນາະ ພຸ້ນນະ ເອົາງັດອອກມາແມ່ ແຕ່ໂຕໃຫຍ່ໆເລີຍ ພຸ້ນນະ ພຸ້ນນະ ເອີ ພຸ້ນນະ ກ່ອງໂຟມລະກະບໍ່ໄດ້ອຶດ ຖ້າຢາກໄດ້ກ່ອງໂຟມສົ່ງກະ ເອີ ຊື້ຢູ່ນີ້ລະຈົບເລີຍ ເອົາໂຕນີ້ລະພີ່ນ້ອງເອີຍ ໂຕໃຫຍ່ໆນີ້ ໂອ້ ໂຕນີ້ນະ ໂຕບັກໃຫຍ່ ໂຕໜຶ່ງຫານເທົ່າໃດ 11 ກິໂລ ໂຕກິໂລລະ 100 ພີ່ນ້ອງ ປາໃຫຍ່ ອໍ ພຸ້ນນະ ປາໃຫຍ່ບໍ່ໃຫຍ່ ໂອ້ຍ ນີ້ບໍ່ໃຫຍ່ ບໍ່ໃຫຍ່ ໂຕ 11 ໂລພຸ້ນເດີ ນີ້ເດີ. ໃຫ້ຕັດເປັນຊິ້ນແບບນີ້ເລີຍແມ່ນບໍ່ປ້າແວວ? ເລີຍຕັດເປັນຊິ້ນໃຫຍ່ໆ ໃຫຍ່ໆແບບນີ້ກໍພໍບໍ່? ເອົາເປັນຊິ້ນໃຫຍ່ໆກໍໄດ້ນະ ແບບນີ້ເນາະ ເອົາມາແບບນີ້ ເອີ ເພິ່ນຢາກລາບ ຄວາມເຢັນມັນຊິເຖິງບໍ່ທຳເນາະ ຕ້ອງໄດ້ຜ່າກາງເນາະ ເອົາຜ່າກາງແລ້ວລະຢ່ານະ ກະດູກມັນຫຍັງກໍບໍ່ຕ້ອງສັບກໍໄດ້. ໂອ້ ໂຕໃຫຍ່ກະດອກເນາະ. ໂຕ 10 ກວ່າໂລໄດ້ນີ້ນະ ຫຼັງປ້ຳ 4-5 ໂລກະມີ. ປາຄັງກະມີເດີເຈ້ ຄັນຢາກໄດ້ປາຄັງເອົາ. ນີ້ປາເພາະນີ້ໂຕ 10 ກວ່າໂລ ບັກໃຫຍ່ນະ ຫຼັງປ້ຳນີ້. ຄັກເລີຍເນາະ. ຄັນຄືທີ່ເຮົາຄົວບໍ່ເປັນກະງົມຢູ່ໝົດມື້ແລ້ວນີ້. ເອີ ພໍແຮງ. ວ້າຍ ເນົ່າຄາມືແລ້ວເນາະ. ເນົ່າຄາມືແລ້ວນີ້. ເອີ ຜ້າແບບນັ້ນລະຢ່າເອົາໃສ່ອັນນັ້ນ ເອົາໄປອັນນັ້ນເອົາ. ວ້າ ດຽວນີ້ ມັນມືດເນາະ. ໂອ້ ປານ້ຳໂຂງເຮົານີ້ມີໂຕໃຫຍ່ແບບນີ້ເນາະ. ເນື້ອ ເນື້ອ ປ້າ ໂອ້ ເຫຼືອງເອີເຮີຍ. ປາບຶກ 70 ກວ່າໂລ 70 ກວ່າໂລພຸ້ນ. ປາບຶກ. ຢາກປາໃຫຍ່ລະມານະຄອນພະນົມເດີ ປານ້ຳໂຂງສົດໆເນາະ. ມາຫາຄຸນແມ່ຫຍັງເກາະ? ແມ່ເດັ່ງ. ຄຸນແມ່ແດງ. ຄຸນແມ່ເດັ່ງ. ຄຸນແມ່ເດັ່ງ. ຍາຍເດັ່ງ. ຄຸນແມ່ເດັ່ນ. ຕະຫຼາດນະຄອນພະນົມ ຢູ່ຕະຫຼາດສົດນະຄອນພະນົມເນາະ. ໂຕບັກໃຫຍ່ໆ ວ່າຫົວເລີຍນະ. ໂອ້ ອັນນັ້ນແຫຼະແຊບ. ແມ່ນຫຍັງອັນນັ້ນ ມັນຕັບມັນບໍ? ມັນພຸງມັນ ບໍ? ອັນທີ່ເຂົາໄປໝົກນະແຊບເດ້ເນາະ ແມ່ນບໍ? ບໍ? ບີມັນ ເອີ ບີມັນແຕກຊະ. ມັນຕັ້ງບໍ່? ບໍ່.